ଟଙ୍କାଟା କେତେ ଲାଗି? ସିଙ୍ଗଡ଼ା କେତେ ଲାଗି? ଏଇଟା ସିଙ୍ଗଡ଼ା, ଆଉ ଏଇଟା ପାପଡ଼ି। ପାପଡ଼ି। ନାଇଁ କେଁ? ବାବା, ତୁମର ନାଁ କାଣା? ନା, ତୁମର ନାଁ କାଣା? ପଙ୍କଜ ଛତର। ଇଟା କେତେ ବରଷ ହେଲାନ କରୁଛନ୍ ଇନ? 100 ବରଷ ପାଖାପାଖି। 100 ବରଷ ହେଇଗଲାନ? 100 ବରଷ ହେଇଗଲା। ଆପଣଙ୍କର ଠାରୁ ଆପଣଙ୍କର ବାପା? ହଁ, ବାପା ବି ବିକୁଥିଲେ। ଏଇଟା ବିକୁଥିଲେ ନାଇଁ? ତିନିଟା ପିଢ଼ି ନାଇଁ? ଆପଣଙ୍କର ପୁଅ ଏଇଟା? ହଁ। ହଁ। କାଣା କାଣା ବିକସନ୍ ଏଇଟା? ଚନା, ସିଙ୍ଗଡ଼ା, ପାପଡ଼ି। ଚନା, ସିଙ୍ଗଡ଼ା, ପାପଡ଼ି। ଜାମଗୁଲା କରୁଥିଲେ, ଏନେ କରିବ। ଜାମଗୁଲା ବି କରୁଥିଲେ। ହଁ, ହଁ। ଦଉନ୍, ତିନିଟା ଦଉନ୍, ଆମେ ଟେଷ୍ଟ କର୍ମା। ପାପଡ଼ି ଆଉ ଚନା। ନୁନ୍ ଟିକେ ଦେ। ଚନାଟା ଦେ। ବହୁତ ଫେମସ୍ ବୋଲି ଶୁନିଛେଁ ତ, ଭିଡ଼ ବି ଦେଖୁଛେଁ, କେତେବେଳେ ବି କମ୍ ନାଇଁ ହେବାର୍। ନାଇଁ, ନାଇଁ, କମ୍ ନାଇଁ। ସବୁଦିନ ସମାନ ବିକ୍ରି ହଉଛି। ହଁ, ହଁ, ମଝିରେ ଆମେ ଆଉ ଥରେ ଦୁଇ ଥର ଆଇଥିଲୁ ଯେ ବନ୍ଦ କରିଥିଲେ ତ, ବୋଇଲେ ଆମେ ହଁ, ଏଇଟା ଫେର୍ ବିହା ବର୍ଷ ଲଗନଟେ ହଉଛି ତ ଫେର୍ ବନ୍ଦ ହେଇଯିବା। ମୋର ବିହାଟେ ହଉଛି। ହଁ, ହଁ। କେନ୍ ଗାଁ ତୁମର? ଡୁମେରପାଲି। ଡୁମେରପାଲି। ଡୁମେରପାଲି ଏଟା ଛକ ବଲ ଏଇଟା, ନାଇଁ କି? ହଁ। ଅମାପାଲି, ଡୁମେରପାଲି। ହଁ। ଛକ। ଅମାପାଲି, ଏଇଟା ଡୁମେରପାଲି ଛକ। ଆପଣ ବି ଇନୁ ଲାଗିଛନ୍ ବହୁତ ଦିନ, ହେଁ? ଆପଣ କେତେଟା ଭାଇ ଯେ? ଗୋଟେ। ଗୋଟେ ବୋଲେ, ନାଇଁ କି? ଠିକ୍ ଅଛେ, ଯାଉଁ ଟେଷ୍ଟ କର୍ମା ଯାଉଁ। ତିନ୍ ତିନ୍ ବକ୍ସ ଘରୁ ବନେଇକିରି ଆନସନ୍ ପୁରା ସକାଲର 8:30, 9 ପାଖାପାଖି ଆନସନ୍। ସିଙ୍ଗଡ଼ା ହେଲା, ଆର୍ ଦେଖୁନ୍ ଏଇଟା ଚନା ଝୋଲ, ଚନା ପୁରା ଅଥେଣ୍ଟିକ ଚନା ଝୋଲ ହେ। ଦେଶୀ ମସଲା, ଆମର ଶିଲେ ବାଟଲା ମସଲା ହେ। ଏଇଟା ତାଙ୍କର ପାପଡ଼ି ହେ, ଦେଖି ପାରୁଥିବେ, ବହୁତ ବଢ଼ିଆ ଦିଶୁଛେ। ସିଙ୍ଗଡ଼ା ଟିକେ। ବାବା, କେତେବେଲରୁ କେତେବେଲ ତକ୍ ଖୁଲସ ଏଇଟା? 9 ବଜେରୁ 12 ବଜେ ତକ୍। 12 ବଜେ ତକ୍ ନାଇଁ, ସକାଲ ବେଲେ ଖାଲି କି ଉପର ବେଲେ କରସ? ନାଇଁ, ଉପର ବେଲେ ନାଇଁ, ଉପର ବେଲେ ଘରେ ବନ୍ଦ ଅଛେ। ହଁ, ହଁ, ହଁ। ତ ଦେଖୁନ୍, ଆମେ କଥା ଲାଗଲା ପଙ୍କଜ।